በስመ አብ ወወልድ ወመንፈስ ቅዱስ አሐዱ አምላክ። አመ 30 ለመጋቢት በዛቲ ዕለት ይደልወነ ንግበር በዓለ መልአክ ክቡር ገብርኤል በእንተ ዕበየ ክብሩ ዘእምኀበ እግዚአብሔር ዘለለዎ ከመ ይጾር ዜና ሥጋዌሁ ለወልደ እግዚአብሔር ኀበ ማርያም ድንግል ወላዲቱ። እስመ በእንተዝ ተሣሀለ ላዕሌነ እግዚአብሔር በዛቲ ጸጋ ዐባይ ወክብርት በእዴሁ ለዝንቱ መልአክ። ወይደልወነ ከመ ናክብሮ ወንወድሶ። ወውእቱ ካዕበ ዘዜነዎ ለዳንኤል በእንተ ምጽአቱ ለክርስቶስ ወቅትለቱ ለመድኃኒተ ዓለም ሶበ ይጼሊ በእንተ ተመይጦቶሙ ለሕዝብ እምነ ፄዋዌ። ወወሰነ ሎቱ ሱባኤያተ ከመ በተፍጻሜቶሙ ይመጽእ ክርስቶስ ሎቱ ስብሐት ንጽሖሙ ለንጹሐን ወይቀትልዎ ወይከውና ለኢየሩሳሌም መድኅነ። ወእምድኅሬሁ ይሰዐሩ መሥዋዕታት ወቁርባናት ዘለደቂቀ እስራኤል። እስመ ረሰዮ እግዚእነ ሎቱ ስብሐት ለዝንቱ መልአክ ድልወ ከመ ይዜንዋ ለእግዝእትነ ማርያም በእንተ መድኃኒተ ኩሉ ዓለም። በእንተዝ ይደልወነ ንግበር ተዝካረ በዓሉ በኩሉ ጊዜ ወንስአሎ ከመ ይተንብል በእንቲአነ ከመ ይባልሐነ እግዚእ እምእዴሁ ለሰይጣን ጸላኢነ ወይርድአነ በኩሉ ምግባረ ሠናይ። ወስብሐት ለእግዚአብሔር አሜን። ሰላም ለገብርኤል ዘተፈነወ እምልዑል እንዘ ዜና ወልዱ ይጸውር ኀበ ማርያም ድንግል ዜናዊ መልአከ ኃይል። በዛቲ ዕለት ከመ ይትገበር በዓል መምህራን አዘዙ ወሠርዑ በቃል። ወበዛቲ ዕለት ካዕበ ተዝካሩ ለሶምሶን አሐዱ እመሳፍንተ ደቂቀ እስራኤል። ወለዝንቱ ጻድቅ ስመ አቡሁ ማኑሄ እምነገደ ዳን ወኮነት እሙ መካነ። ወመጽአ ኀቤሃ መልአከ እግዚአብሔር ወዜነዋ ልደቶ አዘዛ ከመ ትትዐቀብ እምሰትየ ወይን ወሜስ ወኢትብላዕ እምኩሉ ዘርኩስ። ወይቤላ እስመ ትፀንሲ ወትወልዲ ወልደ ወኢለከፎ ርእሶ ሐጺን እስመ ቅዱስ ውእቱ ናዝራዊ ለእግዚአብሔር ውእቱ ሕፃን እምከርሠ እሙ ወውእቱ ይእኅዝ ያድኅኖሙ ለእስራኤል እምእደ ኢሎፍሊ። ወሶበ ነገረቶ ለምታ ዘከመ ዜነዋ መልአከ እግዚአብሔር ውእቱሂ ሰአለ ኀበ እግዚአብሔር ከመ ያርእዮ ለውእቱ መልአክ። ወሰምዖ ስእለቶ አስተርአዮ መልአከ እግዚአብሔር ወይቤሎ አዝዛ ለብእሲትከ ከመ ትትዐቀብ ዘአዘዝክዋ። ወእምዝ ፀንሰቶ ወወለደቶ ለዝንቱ ጻድቅ ወባረኮ እግዚአብሔር ወወረደ ላዕሌሁ መንፈሰ እግዚአብሔር ወተወልደ ምስለ ኃይል ወልህቀ ሕፃን ወኮነ ወሬዛ። ወአሐተ ዕለተ ተንሥአ ላዕሌሁ አንበሳ ወመጽአ መንፈሰ እግዚአብሔር ወነጽሖ ለአንበሳ ከመ መሐስአ ጠሊ ወከመ ወኢምንት ኮነ ውስተ እዴሁ ወቀተሎ። ወበካልእ ጊዜ ሶበ ተምዐ በእንተ ብእሲቱ ሖረ ሶምሶን ወአኀዘ በረዊጽ 300 ቈናጽለ ወነሥአ መኃትወ ወአሰረ ውስተ አዝናቢሆሙ ወወደየ አሐደ ማኅቶተ ማእከለ ክልኤቱ አዝናቢሆሙ ወአእተወ እሳተ ውስተ ውእቱ መኃትው ወፈነዎሙ ውስተ ከላስስት ዘኢሎፍሊ። ወአውዐዩ ሠዊተ ወክምረ ዘተዐጽደ ዘይቀውም ወዘውጡሕ ወአዕጻዳተ ወይን ወዘይት። ወሶበ ተጋብኡ ላዕሌሁ ዘበጦሙ ሶምሶን ውስተ አቍያጸ እገሪሆሙ ወኮነ ዐቢይ ቀትል ወቀተለ ብዙኃነ። ወወረደ ሶምሶን ወነበረ ውስተ በዓቱ። በእንተዝ ዐርጉ ኢሎፍሊ ላዕለ ይሁዳ ወነበሩ ኀበ መንሰከ አድግ። ወይቤልዎሙ ኩሉ ሰብአ ይሁዳ ለምንት ዐረግሙ ላዕሌነ? ወይቤሉ ኢሎፍሊ ከመ ንእስሮ ለሶምሶን ዐረግነ ወንግበሮ በከመ ገብረ ለነ። ወወረዱ 300 ብእሲ እምይሁዳ ኀበ በዓተ ኰኵሕ ዘኤጣም ወይቤልዎ ለሶምሶን ኢተአምርኑ ከመ ኢሎፍሊ ይኴንኑነ? ለምንት ከመዝ ገበርከ ላዕሌነ? ወይቤሎሙ ሶምሶን በከመ ገብሩ ላዕሌክሙ ከማሁ ገበርኩ ላዕሌሆሙ። ወይቤልዎ ከመ ንእስርከ ወረድነ ወናግብእከ ውስተ እዴሆሙ። ወይቤሎሙ ሶምሶን መሐሉ ሊተ አንትሙ ከመ ኢትቅትሉኒ ወአግብኡኒ ሎሙ ወአንትሙ ኢትትራከቡ ምስሌየ። ወመሐሉ ሎቱ ወአሰርዎ በክልኤቱ መጻምድ ሐዲሳት ወአውፅእዎ 100 ኰኵሐ ወመጠውዎ ለኢሎፍሊ ወበውኡ ኢሎፍሊ ወሮጹ ይትቀበልዎ። ወመጽአ ላዕሌሁ መንፈሰ እግዚአብሔር ወኮኑ እልክቱ መጻምድ እለ ውስተ መዝራዕቱ ከመ ሶበ ያጼኑ ሐሰር እሳተ ወተፈትሐ ማሕሜሁ እመዝራዕቱ ወረከበ ዐጽመ መንሰከ አድግ ግዱፈ ውስተ ፍኖት ወአትሐተ እዴሁ ወተመጠዋ ወቀተለ ባቲ 1000 ብእሴ። ወእምዝ ጸምአ ማየ ጥቀ ወጸርሐ ኀበ እግዚአብሔር ወይቤ አንተ እግዚኦ ገበርከ ዘንተ ሕይወተ ዐቢየ ወይእዜሰ እመውት በጽምእ ወእወድቅ ውስተ እዴሆሙ ለቈላፋን። ወአርኀወ እግዚአብሔር ንቅዓታ ለይእቲ ዐጽመ መንሰክ ወወፅአ እምኔሃ ማይ ወሰትየ ወገብአት ነፍሱ። ወኮነኖሙ ለእስራኤል 20 ዓመተ። ወእምድኅረዝ ሖረ ሶምሶን እምህየ ውስተ ጋዛ ወአውሰበ ብእሲተ ወነበረ በህየ። ወነገርዎሙ ለሰብአ ጋዛ ወይቤልዎሙ መጽአ ሶምሶን ዝየ። ወዖድዎ ወዐገትዎ ኩላ ሌሊተ ወይቤሉ ንጸንሖ ኩላ ሌሊተ ወንቅትሎ በጽባሕ። ወኖመ ሶምሶን እስከ መንፈቀ ሌሊት። ወእምዝ ተንሥአ ወአኀዛ ለሆህተ ሀገር ዘአንቀጽ በክልኤሆን መራግዛቲሃ ወጾሮሙ ምስለ ኩሉ ሰብእ ወተሰክመ ላዕለ መትከፍቱ ወአዕረጎሙ ላዕለ ርእሰ ደብር ዘቅድመ ኬብሮን ወገደፎሙ ህየ። ወእምድኅረ ዝንቱ አፍቀረ ብእሲተ በኀበ ፈለገ ሶራህ ወስማ ደሊላ ወአውሰበ ኪያሃ ወነበረ በህየ። ወዐርጉ ኀቤሃ መሳፍንተ ኢሎፍሊ ወይቤልዋ አስፍጥዮ ወአእምሪ ከመ በምንት ዐብየ ኃይሉ ወበምንት ንክሎ ወነአስሮ ከመ ናድክም ወንሁበኪ ንሕነ 1000 ብእሲ ወ1000 ብሩረ። ወትቤሎ ደሊላ ለሶምሶን አይድዐኒ ምንት ውእቱ ኃይልከ ዐቢይ ወበምንት እመ አሰሩከ ትደክም። ወተጓሕለባ ሶምሶን ሠለስተ ጊዜ። ወትቤሎ ደሊላ እፎ ትብለኒ አፍቀርኩኪ ወልብየ ምስሌኪ ወናሁ ሣልስከ ዝንቱ እንዘ ታስተሐቅረኒ ወኢታየድዐኒ በምንት ውእቱ ኃይልከ ዐቢይ። ወእምዝ ሶበ አስረሐቶ በነቢብ ኵላ ሌሊተ አጽሀበቶ እስከ ተቈጥዐ ለሞት። ወአይድዐ ኵሎ ዘውስተ ልቡ ወይቤላ መላጺ ኢለከፈኒ ርእስየ እስመ ናዝራዊ አነ ለእግዚአብሔር እምከርሠ እምየ ወእምከመ ተላጸይኩ የኀድገኒ ኃይልየ ወእደክም ወእከውን ከመ ኵሉ እጓለ እመሕያው። ወሶበ አእመረት ከመ ከሠተ ላቲ ኵሎ ዘውስተ ልቡ አኖመቶ ማእከለ በረኪሃ ወቀጸበት ቀራጼ ወቀረጸቶን ለሰብኡ ቆናዝዐ ርእሱ ወላጸየት ሥዕርቶ አኀዘ ይድክም ወኀደጎ ኃይሉ። ወአኀዝዎ ኢሎፍሊ ወአውፅኡ አዕይንቲሁ ወአውረድዎ ውስተ ጋዛ ወሞቅሕዎ በመዋቅሕተ ሐጺን ወአንበርዎ ውስተ ቤተ ሞቅሕ ይሕርጽ። ወእምዝ ተጋብኡ መላእክተ ኢሎፍሊ ይሡዑ መሥዋዕተ ለጣዖቶሙ። ወሶበ ርእይዎ ሕዝብ አእኰትዎ ለጣዖቶሙ ወይቤሉ አግብኦ አምላክነ ለፀርነ ውስተ እዴነ ዘአማሰና ለምድርነ ወአብዝኀ አብድንቲነ። ወእምዝ ሶበ ተፈሥሑ ይቤሉ ጸውዕዎ ለሶምሶን እምቤተ ሞቅሕ ይትዋነይ በቅድሜነ። ወአምጽእዎ እምቤተ ሞቅሕ ወተሳለቁ ላዕሌሁ አቀምዎ ማእከለ ክልኤቱ አዕማድ። ወይቤሎ ሶምሶን ለወልድ ዘይመርሖ አዕርፈኒ ወአክስሰኒ አዕማደ እለ ዲቤሆን ይቀውም ዝንቱ ቤት ወአስምከኒ ላዕሌሆን። ወገብረ ሎቱ ውእቱ ወልድ ከማሁ ወመልኡ ውስተ ውእቱ ቤት እድ ወአንስት። ወሀለዉ ህየ ኵሎሙ መሳፍንተ ኢሎፍሊ ውስተ ናሕስኒ ወየአክሉ 3000 ዕደው ወአንስት ከመ ይነጽርዎ ለሶምሶን ዘይትዋነይ። ወጸርሐ ሶምሶን ኀበ እግዚአብሔር ወይቤ እግዚኦ እግዚኦ ተዘከረኒ ወአጽንዐኒ አሐተ እንከ እትቤቀል በቀለ አሐተ ህየንተ ክልኤሆን አዕይንትየ እምነ ኢሎፍሊ። ወአኀዞን ሶምሶን ለእልክቱ ክልኤሆን አዕማድ እለ ማእከል እለ ዲቤሆን ይቀውም ውእቱ ቤት ወገፍዖን አሐተ በየማኑ ወአሐተ በጸጋሙ። ወይቤ ሶምሶን ትጻእ ነፍስየ ምስለ ሰብአ ኢሎፍሊ ወዐጠቆን በኃይሉ። ወወድቀ ውእቱ ቤት ላዕለ መሳፍንተ ኢሎፍሊ ወላዕለ ኵሎሙ ሕዝብ ዘውስቴቱ ወኮኑ እለ ሞቱ እለ ቀተለ ሶምሶን በሞቱ ፈድፈዱ እምእለ ቀተለ በሕይወቱ። ወወረዱ አኀዊሁ ወኵሉ ቤተ አቡሁ ወነሥኡ በድኖ ወወሰድዎ ወቀበርዎ ውስተ መቃብረ ማኑሄ አቡሁ። በረከተ አምላኩ ተሀሉ ምስሌነ ለዓለመ ዓለም አሜን። ሰላም ለሶምሶን ናዝራዊ ዘተሰምየ ኢተቀርጸ ሥዕርቶ ወኢተላጸየ መፍቅደ ሥጋሁ ረከበ በጊዜ ሐለየ እምአፈ አንበሳ ጸቃውዐ መዓር ሲሳየ ወእመንሰከ አድግ ካዕበ ዘይሰቲ ማየ። ወበዛቲ ዕለት ፍልሰተ ሥጋሁ ለያዕቆብ ግሙድ ወናሁ ጸሐፍነ ገድሎ አመ 27 ለወርኃ ኅዳር። በረከቱ ተሀሉ ምስሌነ ለዓለመ ዓለም። ሰላም ለፍልሰተ ሥጋከ እምድኅረ ተመትረ ርእሳ እምብሔረ ፋርስ ሀገረ ብህንሳ ያዕቆብ ግሙድ ለኀበ ክልኤ 30 አሥግረኒ በጸሎትከ ለባሕረ ዓለም እምከርሣ ከመ ያሠግሩ ኖትያት ዓሣ። ሰላም ለዮሐንስ ዘአጻመወ ሥጋሁ እንዘ ይበልዕ ኅብስተ መጠነ እራኁ ለዝ መምህር በእንተ ጽድቁ ወሕርውናሁ። ሰላም ለደቂቁ ወለእሊአሁ ከመ ፍሬ በቀልት ወዘግባ ፈድፈዱ ወበዝኁ። ተፈጸመ በዝየ ዘይትነበብ በወርኃ መጋቢት በረድኤተ እግዚአብሔር ዋሕድ አብ ወወልድ ወመንፈስ ቅዱስ። ወስብሐት ለእግዚአብሔር ለዓለመ ዓለም አሜን። ዘአቅረብኩ ማሕሌተ አዘኪርየ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴትየ መጽሐፈ እንተ ረሰይከ እግዚኦ ጸሪቀ መበለት ውኩፈ እምእለ አብኡ ብዑላን ዘተርፈ ነቢያት ቅዱሳን ወሐዋርያት ሰባክያን ሰማዕት ወጻድቃን ደናግል ዓዲ ወመነኮሳት ሄራን ባርኩ ባርኮ ጉባኤ ዛቲ መካን እስከ አረጋዊ ልሂቅ ወንዑስ ሕፃን። ለዘጸሐፎ በክርታስ ወለዘ አጽሐፎ እንዘ ይደርስ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም ዐራቂተ ኩሉ እምባእስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃን ወሰማዕት እለ አዕረፍክሙ በዛቲ ዕለት መዋእያነ ዓለም አንትሙ በብዙኅ ትዕግሥት ሰአሉ ቅድመ ፈጣሪ በኩሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኩልክሙ እድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ ለክርስቶስ በሥጋሁ ወደሙ። እግዚኦ ሰላመከ ሀባ ለሀገር ወጽድቀከኒ ለቤተ ክርስቲያን አግድፍ ፀራ ወጸላእታ ዕቀብ ንግሣ ወሠራዊታ ለሀገሪትነ መፍቀሪተ እግዚአብሔር ወዕቀባ ለመካንነ ደብረ ፀሐይ ወዕቀባ ለጉባኤነ ሆህተ ምስጢር ወዕቀቦሙ ለኩሎሙ ሕዝበ ክርስቲያን ወዕቀበነ ለኩልነ አርድእቲከ እለ ሀሎነ ውስተ ጉባኤ ለዓለመ ዓለም አሜን።